ဒါဆိုရင်ဓမ္မမိတ်ဆွေတို့မန္တိကာစာရွက်ကလေးထုတ်လိုက်ပါအောင်မန္တိကာစာရွက်ရဲ့စာမျက်နှာနှစ်စာမျက်နှာနှစ်ကိုကြည့်လို့ရှိရင်မောမူစိတ်အဖွင့်မောမူစိတ်အဖွင့်ကိုကြည့်တဲ့အခါမှာကျမတို့ဝိသိကိစ္စရဲ့ဩဒိသအဓိပ္ပာယ်တွေ့မယ်နော်တွေ့တယ်နော်ဝိသိကိစ္စနဲ့ဩဒိသအဓိပ္ပာယ်အဲ့ဒါလေးကသိယုံတော့ခေးပဲလိုအပ်တယ်ဘေးနားမှာသိယုံလို့ရေးထားပေးနောက်တစ်ခုနံပါတ်နှစ်နောက်ဆုံးမောမူစိတ်ကိုသာလေဩဒိသတံပြိုးစိတ်ကိုဆိုရခြင်းသည်2005မှာမေးသွားတယ်2005လို့ကြက်ထားပြီးဦးအဲ့ဒါကြက်ရမယ်လို့ရေးထားမယ်နှစ်ကြက်ရမယ်သုံးကြက်ရမယ်လေးကြက်ရမယ်ကြက်လို့ရေးထားပြီးအခုမောမူစိတ်တို့မှာနံပါတ်3ကမောမူစိတ်နှစ်ပါးတို့ကိုဥပိ္ခသဟာကုတ္တဖြည့်ရခြင်းဒါသိသွားပြီမမေးဘူးသေးဘူးနောက်တစ်ခုနံပါတ်4မောမူစိတ်နှပါတို့မှာသင်္ခါရအပြားမရှိရခြင်း2002မှာမေးသွားပြီ။နော် 02 လို့ရေးထားပေး။နောက်တစ်ခုမောမူဟရဲ့အဓိပ္ပာယ်စားလေးတော့လောက်ထား။မမေးဘူးသေးဘူး။နံပါတ်6မောဟနှမျိုးအထူးလေးလည်းဟလာကြည့်ထားပေး။အဲ့ဒါပြီးလို့ရှိရင် line ပိတ်လိုက်ပါတော့။ line ပိတ်လိုက်တော့အဲ့ဒါဆိုရင်ဗာပြီးသွားပြီလေ။မောမူစိတ်အဖွင့်ပြီးသွားပြီ။ဒီထိလိုက်နိုင်တယ်နော်အဲ့ဒါဆိုကျမအပေါ်နေနေတစ်ချက်လောက်ပြန်တက်ချင်တယ်အာဟုသူစိတ်အဖွင့်ဆိုတဲ့အပေါ်အောက်စာလေးပြန်ကြည့်ချင်တယ်မြင်တယ်နော်အာဟုသူစိတ်အဖွင့်ဆိုတာဒီဟလာအပိုက်အနေနဲ့၄ရဲ့နံပါတ်၁အနေနဲ့ယူတယ်ပေါ့အာဟုသူစိတ်အဖွင့်မှာခေါင်းစဉ်ကြီးအနေနဲ့ဗာရှိမယ်လောဘမှုစိတ်အဖွင့်လိုက်တာသာလောဘမှုစိတ်အဖွင့်လောဘမှုစိတ်အဖွင့်နဲ့ပတ်သက်ပြီးတော့အဲ့ဒီခေါင်းစဉ်ရဲ့အောက်မှာကောင်းလားမေကွန်းနေနဲ့ကြည့်ရမယ်အပိုင်းလေးဒီ6ခုပါမယ်6ခုမှာနံပါတ်1ကလောဘမှုစိတ်10ပါးပြရခြင်းအဲ့ဒါကြက်လို့ရေးထားပြီနောက်ပြီးတော့နံပါတ်2သောမနတသဟဂတံပုံ၌သူမနာသောမနတသဟဂတပုတ္တို့ဤအဘိဓေနဲ့အရာဆိုတာအဲ့ဒါလေးကတော့အဲ့ဒါလေးလေးကသိယုံသာပဲကြည့်ထားမယ်နောက်တစ်ခုနံပါတ်3ကဒိဋ္ဌိရေဒိဋ္ဌိကတရေဒိဋ္ဌိကတတံပြုတ်ပုတ္တို့ရဲ့အဓိပ္ပာယ်နဲ့အရာမှာဒိဋ္ဌိစွာလေးတစ်ခုကိုအယောင်ချေထားသူ့ပဲချက်ရမယ်။နံပါတ်4ရဲ့ဘေးမှာကြက်လို့ရေးထားပြီးသင်္ခါရရဲ့မုတ်ချနဲ့ဥပ္ပစာပုပ္ပတယောကနှမျိုးရဲ့အတသင်္ခါရိကပုတ်ဒါချက်ရမယ်။နံပါတ်5ဥပိ္ခပုတ်ရဲ့အဓိပ္ပာယ်သိုံမဲ့အရေးမကြီးဘူး။နံပါတ်6လောဘမှုစိတ်ကိုဝေဒနာဖြင့်အထူးပြုရခြင်းကြက်ရမယ်ရပြီနော်နံပါတ်9အာဟုသောသောမနတဖြစ်ကြောင်းကသောမနတရဲ့ပေါ်မှာ69လို့ရေးထားအဲ့ဒါ99မှာမေးသွားတယ်ဥပိ္ခာဖြစ်ကြောင်းမမေးဘူးသေးဘူးဒိဋ္ဌိရဲ့အပေါ်မှာဟဲ့လားဒိဋ္ဌိကိုလေအသားလေးဝိုင်းပြီးတော့ဘေးကိုဆွဲထုတ်လိုက်သူကမေးတဲ့နှစ်များတယ်90ရဲ့92ကဲ98ကဲမေးသွားပြီကျွန်တော်တို့စာအုပ်မှာမှတ်ထားပေးသွားတယ်နော်နောက်တစ်ခုအသင်္ခါရိကဖြစ်ကြောင်းက98မှာမေးသွားတယ်စဉ်းစားကြည့်2000နောက်ပိုင်းမမေးသေးဘူးဆိုတာပေါ်လာလားမပေါ်လာဘူးလားအဲ့တော့မမေးတာကလည်းနောက်ဆုံးစဉ်ထိမေးသွားတာ99နောက်ဆုံးပဲအခုပဲဟဟလာ2006ရှိနေပြီဆိုတော့ပြန်လာဖို့ chance ရှိလားမရှိဘူးလားအဲ့ဒါမျိုးတွေပြန်တကြောကြည့်ရမယ်လောဘမှုစိတ်၈ပါးကိုအာနေအာကြည်ခွဲပုံဒါရေးမကြည့်ဘူးလောဘမှုစိတ်၈ပါးဖြစ်ပုံမှာပထမစိတ်အထမစိတ်ထိရေးတဲ့နေရာမှာပထမစိတ်က2000ကြည့်မှာမေးသွားတယ်နော်အဲ့တော့လောဘမှုစိတ်မှာပထမလောဘမှုစိတ်၈ပုံဆိုတာဒီ2000ကြည့်မှာမေးသွားတယ်အဲ့တော့လောဘမှုစိတ်၈ပါးဖြစ်ပုံရဲ့ဘေးမှာကိုယ့်ရဲ့အရှိန်မှာကြက်လိုပဲရေးထားအဲ့ဒါဒီ92မှာတခါမေးထားတယ်မေကွန်းဟောင်းနေကြရင်ကျွန်တော်တို့တွေပြန်လေ့လာမယ်เนาะအဲ့ဒါပြီးရင်တခါ line ကိုတပါလေးပိတ်ထားလောဘမှုစိတ်10ပါးဆိုရင်စာချက်တဲ့အခါကျညင်အောင်ထားသောမနတသဟဂုတ်ဒိဋ္ဌိကရတံပြုတ်အသင်္ခါရိကသသင်္ခါရိကဆိုသောလေးဥလေးဟာလာတံပြုတ်ဝေပြုတ်ဒါလေးညင်ထားပြီးတော့မှအသပြောပြီးတော့မှဒါလေးတစ်ချက်ချင်းသွားသွားခုနစဉ်းစားနေတဲ့အချိန်နားလည်ပြီเนาะကဲပြီးတော့အခုခေါင်းစဉ်အယောင်ခြေထားလောဘမှုစိတ်ဖွင့်သောဓမှုစိတ်ပွင့်ဆိုတာနဲ့ကိုကဆိုလိုက်ရမယ်ဓောမနတကဟကုပရိကတံပြုအသင်္ခါရိကစိတ်တပါးသသင်္ခါရိကစိတ်တပါးဆိုရင်ဓောမနတဝေဒနာအပြည့်လည်းမပြားဘူးတံပြုအပြည့်မပြားဘူး
อันตาเวียเนี่ยอันตาเดียเวียรอบมุมมาปารอบาทูเวจันโอมีโดมันนั่นตาจังเบียวเมปริกาจังเบียวเมสปาลาดิโดมันนั่นตาตาฮักจันปูนายสโรโดมันนั่นตาจอดายเมแต่ละโดมันนั่นเนี่ยโดมันนั่นตาเนี่ยโดมันนั่นตาตาฮักจารุปูดูเออยาตาเลียตีอยู่มีเวเนาะจีโรจีทาบเนาะนั่นก็เนบันเนี่ยปริกาเอเดียเวเนี่ยยาเจียเมปริกาเยจีเร นั่นก็ทว่าที่นั่นเดียวที่บาลีเนี่ยอายุในที่ก็เช่นสักเจียมีลีเนี่ยงาวันนั้นยังไม่ทูบาเวเลยทว่ามันนั่นตาทหารกันลุสุยาจีปีกาจันเบียวทัศน์สุยาจีตีอยู่ไหมจะเชื่อมลูกนั่นก็เอเจจีวีทว่ามันนั่นตาเนี่ยปีกาทูกันนั่นทั้งโตงาไม่ตัวเลยทว่ามันนั่นตาพี่จังงาทั้งโตงาไม่ตัวเลยท่าจังช่างเนี่ยคนนี้ก็เจียมี นั่นเป็นสิ่งที่เราไม่ใช่เนี่ยบางที่บ่ไม่รู้อะไรบ่เขาบอกเนาะตีอยู่นี่เว้ยอันนั้นเป็นเด็กค่ะไล่เลี้ยวตาตาเลี้ยเป็ดช้าถ้าส่วนเราไม่บาเลี้ยลาบิเลยมองมือเสยมองมือเสยมาพูดน่ะเป็นเช่นเนี่ยพูดว่าเลยเข้าเช่นเนี่ยพูดว่าเลยเขาบอกเราถ้าคุณน่ะเปลี่ยวไปด้วยส่วนไล่ไปไล่ถ้าส่วนเราไม่ใช่เสียบ้าเราไม่ใช่เนี่ยบ้ามองมือเสยเนี่ยบ้าเลยเปลี่ยวบ้าเสยไปด้วยเลย บางอากูโดเซ่เซนเนบางสุรากูอากูจีไลกาจีสุราที่เกิดเราสโลว์อเมจิพี่อะไรไหมฮัลโหลกูอากูใช่ยี่ไลกาจีซาบาเลอากูโดเย่อเดย์เบซ่าสโลว์เมจิพี่อะไรไหมบาลูเล่กาจีคาโกยกังเงินมันไปยืดดิสโลว์เมจิดิยิมทาวลาบุสุเรนี่เนี่ยยิมทาวล่ะที่เนี่ยมาอากูโดเย่อเดย์เบอะไรอากูโดเย่อเดย์เบเจลูยิมทาวีอากูโดเจียมี ปีลูกชิ้นกูดูเนี่ยอากูดูสั่งจิ้มบงสระเลยเจียมเมย์อายุจีเลยอากูดูใช้เส้นบาปยาบงสระพยองลีเวนดูอ่ะเจ